ܡܠܦܢܝܬܐ ܣܬܝܦܢܝ، ܡܠܦܢܝܬܐ ܕܡܢܝܘܬܐ ܣܕܪܐ ܫܒܝܥܝܐ. ܡܛܐ ܠܢ ܕܪܫܐ ܬܪܝ. ܓܘ ܕܪܫܐ ܬܪܝ ܐܚܢܝ ܫܩܠ ܗܘܐ ܠܢ ܛܟܣܐ ܡܬܪܝܐ ܓܘ ܕܪܣܐ ܐܚܪܢܐ، ܕܝܡ ܟܡܠܚ ܠܗ. ܐܡܝܪܢ ܥܕܢܐ ܕܗܘܐ ܠܝ ܝܘܪܟܐ، ܛܟܣܐ ܡܬܪܝܐ ܫܩܠ ܠܢ، ܕܐܟܝ ܒܥܒܕܚ ܠܗ ܥܘܦܦܐ ܒܚܝܠܐ ܕ10 ܘܕܐܟܝ ܒܥܒܕܚ ܠܗ ܦܠܝܓܘܬܐ ܒܚܝܠܐ ܕ10. ܕܝܡ ܟܡܠܚ ܠܗ، ܐܝܬܠܢ ܝܘܪܟܐ، ܕܐܟܝ ܒܩܝܣܚ ܠܗ ܩܝܣܐ ܕܝܘܪܟܐ. ܐܝܬܠܢ ܐܡܝܪܢ ܟܝܠܘܡܬܪܐ، ܐܝܬܠܢ ܡܬܪܐ، ܐܝܬܠܢ ܣܢܬܝܡܬܪܐ، ܐܝܬܠܢ ܡܠܝܡܬܪܐ. ܟܝܠܘܡܬܪܐ ܝܥܢܝ ܕܐܟܝ ܡܐ ܒܩܝܣܚ، ܕܐܟܝ مسافات ܝܠܗ ܡܢ منطقة ܠܚܕ منطقة ܐܚܪܬܐ، ܝܢ ܐܝܬܠܝ مثلا ܡܢ، ܐܝܬܠܢ 10 ܒܝܬ ܫܥܝܐ ܝܠܗ ملاعب ܡܘܚܕܕܐ ܡܛܪܣܝ تقريبا 1 ܟܝܠܘܡܬܪܐ. ܡܬܪ ܡܐ ܡܦܠܚܚ ܡܬܪ، مثلا ܐܝܬܠܝ ܕܝܐ ܝܘܪܟܐ ܕܝܐ سبورة، ܟܡܐ ܝܠܗ مثلا، ܟܡܐ ܡܬܪܐ ܝܠܗ؟ ܐܝܒܗ تقريبا 2 ܡܬܪ، ܡܨܚ ܩܝܣܚ ܠܗ. ܠܐ ܗܘܝܐ ܐܝܐ سبورة ܐܡܪܚ ܩܝܣܐ ܕܝܗ ܐܝܒܗ ܗܕܟܐ ܟܝܠܘܡܬܪܐ، ܣܒܒ ܡܢܕܝ ܙܥܘܪܐ ܠܐ ܝܠܗ ܣܢܝܩܐ ܠܟܝܠܘܡܬܪܐ. ܐܬܚ ܣܢܬܝܡܬܪܐ ܕܝܗ ܗܡ ܗܕܟ ܐܝܐ ܠܐ ܗܘܝܐ ܩܝܣܚ ܠܗ ܒܣܢܬܝܡܬܪܐ سبورة، ܣܒܒ ܓܘܪܬܐ ܝܠܗ نسبة ܣܢܬܝܡܬܪܐ. ܣܢܬܝܡܬܪܐ تقريبا ܗܕܟܐ ܙܥܘܪܐ ܝܠܗ. ܟܠ 1 ܣܢܬܝܡܬܪ ܗܕܟܐ تقريبا ܐܝܒܗ ܙܥܘܪܐ ܝܠܗ. ܕܐܟܝ ܒܩܝܣܚ ܠܗ ܐܝܐ؟ ܡܐ ܐܝܬ ܡܢܕܝ ܠܚܝܡܐ ܕܐܟܝ ܕܗܘ ܩܠܡ ܐܡܝܪܢ ܩܝܣܚ ܠܗ ܒܣܢܬܝܡܬܪ، ܒܚܙܚ ܟܡܐ ܣܢܬܝܡܬܪ، مثلا 15 ܐܝܒܗ ܣܢܬܝܡܬܪ. ܡܛܐ ܠܢ ܡܠܝܡܬܪܐ، ܡܠܝܡܬܪܐ ܡܐ ܒܩܝܣܚ؟ ܕܐܟܝ قطعة ܕܙܘܙ̈ܐ ܐܢܐ ܕܗܘܝ ܚܦܪܝܐ، ܐܢܐ ܕܝܠܗ ܦܪܙܠܐ، ܐܢܝ ܒܩܝܣܚ ܠܗ تقريبا ܡܠܝܡܬܪܐ، ܝܥܢܝ ܪܘܝܚܘܬܐ ܕܐܝܐ ورقة ܗܕܟܐ ܟܡܐ ܝܠܗ، ܐܝܐ ورقة ܕܝܢ ܟܡܐ ܝܠܗ ܐܝܐ تقريبا، ܦܠܛܝ ܠܝ ܒܡܠܝܡܬܪܐ ܐܝܐ ܗܕܟܐ ܕܝܠܗ ܙܥܘܪܬܐ ܪܒܐ. ܡܨܚ ܡܦܠܚܚ ܡܠܝܡܬܪܐ. ܕܝܐ ܒܫܩܠܚ ܐܢܐ مثال كتاب، ܘܠܐ ܡܬܘܐ مثال كتاب ܕܐܟܝ ܒܩܝܣܚ. ܘܠܐ ܡܪܐ ܛܠܝ ܚܕ مثال ܩܕܡܝܐ، ܕܐܟܝ ܒܓܒܚ ܠܗ مثلا ܟܝܠܘܡܬܪܐ ܝܠܗ، ܡܬܪܐ ܝܠܗ. ܕܝܐ ܐܬܚ ܠܝܘܩܪܐ، ܐܝܬܠܝ طن، ܡܦܠܚܚ ܠܗ طن ܝܘܩܪܐ تقريبا ܪܕܝܬܐ، ܚܕ سيارة ܡܨܚ ܐܡܪܚ ܐܝܒܗ مثلا 1 طن، طن ܘܦܠܓܐ ܗܕܟܐ. ܠܐ ܗܘܝܐ ܕܝܐ ܐܡܪܢ ܐܢܐ ܝܘܩܪܝ ܝܠܗ 1 طن، ܠܐ ܗܘܝܐ. ܠܐ ܠܚܡܐ. ܕܝܐ ܟܝܠܘܓܪܡ ܡܐ ܒܠܚܡܐ ܕܐܢܫܐ ܒܟܝܠܐ ܒܟܝܠܘܓܪܡ، مثلا ܝܘܩܪܐ ܕܒܪܢܫܐ، ܝܢ مثلا مسواق ܕܡܣܘܓܚ ܟܡܐ ܡܢܕܝܢ̈ܐ ܡܣܘܓܚ ܠܗ، ܟܡܐ ܦܪܬܩܠܐ ܫܩܠ ܠܢ، ܟܡܐ ܟܝܠܘ، ܝܐܡܪܚ ܟܝܠܘܓܪܡ. غرام ܡܐ ܒܩܝܣܚ ܠܗ تقريبا مثلا ܐܝܐ ورقة ܕܝܢ ܫܩܠܢܐ، ܟܡܐ ܝܠܗ ܝܘܩܪܐ ܕܝܗ، ܟܡܐ ܝܠܗ، ܦܠܛܝ ܠܝ ܒܓܪܡܐ، ܝܢ ܕܗܒܐ ܥܕܢܐ ܕܙܒܢܚ ܡܦܠܚܚ غرام. ܪܘܝܚܘܬܐ ܐܝܬܠܢ ܡܦܠܚܚ ܠܬܪ ܘܡܠܝܠܬܪ. ܠܬܪ ܘܡܠܝܠܬܪ ܚܨܐ ܝܠܗ ܒܡܢܕܝܢ̈ܐ ܕܗܘܝ سوائل ܕܐܟܝ ܡܝܐ مثلا، ܚܕ ܒܛܠܐ ܕܡܝܐ ܐܘ ܕܗܘ ܓܘܪܐ ܐܝܒܗ تقريبا 1 ܠܬܪܐ، ܡܨܚ ܗܘ ܩܝܣܚ ܠܗ ܒܠܬܪܐ، ܝܢ 4 ܟܘܦ̈ܐ ܕܡܝܐ ܡܨܚ ܩܝܣܚ ܠܗ ܒܠܬܪܐ ܒܐܡܪܚ ܠܗ. ܡܠܝܠܬܪ ܥܕܢܐ ܕܗܘܝ ܦܠܓܐ ܕܗܘ ܒܛܠܐ مثلا ܚܕ ܓܠܨ ܕܡܝܐ، ܐܘ ܠܐ ܗܘܝܐ ܐܡܪܚ ܐܘܐ ܐܝܒܗ ܗܕܟܐ ܠܬܪܐ، ܠܐ، ܣܒܒ ܚܕ ܓܠܨ ܙܥܘܪܐ ܝܠܗ، ܒܐܡܪܚ ܐܘܐ ܐܝܒܗ مثلا 200 ܡܠܝܠܬܪ. ܕܝܐ ܒܐܬܚ ܕܐܟܝ ܡܓܒܚ، ܐܝܡܐ ܡܢ ܕܐܢܐ ܡܓܒܚ ܠܗ ܓܘ مثال. ܐܟ ܗܘ ܠܐ ܡܪܐ ܝܘܪܟܐ ܕܩܢܝܐ، ܗܘ ܠܐ ܛܠܒܐ ܡܢܝ ܝܘܪܟܐ، ܝܥܢܝ ܝܘܪܟܐ ܝܢ ܒܩܝܣܢ ܒܟܝܠܘܡܬܪ، ܝܢ ܡܬܪ، ܝܢ ܣܢܬܝܡܬܪ، ܝܢ ܡܠܝܡܬܪ. ܩܢܝܐ ܝܠܗ قلم، ܐܘܐ ܩܢܝܐ ܡܐ ܒܩܝܣܢ؟ معقولة ܒܩܢܝܐ ܒܩܝܣܢ ܒܟܝܠܘܡܬܪ؟ ܠܐ. ܘܠܐ ܠܚܡܬܐ ܕܩܝܣܢ ܒܡܬܪ؟ ܠܐ. أكيد ܣܢܬܝܡܬܪ ܠܚܡܬܐ ܕܩܝܣܢ ܩܢܝܐ. ܕܝܐ ܐܬܚ ܝܘܩܪܐ ܕܓܒܪܐ. ܚܕ ܓܒܪܐ ܝܘܩܪܐ ܕܝܗ ܝܠܗ 75، ܡܐ ܦܠܛ؟ ܝܘܩܪܐ ܐܝܬܠܝ ܝܢ طن ܝܠܗ ܝܢ ܟܝܠܘܡܬܪ ܝܢ غرام. ܟܝܠܘܓܪܡ ܝܢ غرام. ܐܬܚ ܝܘܩܪܐ ܕܓܒܪܐ ܦܠܛ 75 غرܡܐ؟ ܠܐ. 75 طن؟ ܠܐ. مادام ܓܒܪܐ ܝܠܗ ܕܝܐ مثلا ܕܐܟܝ ܐܢܐ ܕܐܬܝܢ ܟܝܠܘ، ܟܡܐ ܟܝܠܘ ܦܠܛܝ ܠܝ؟ ܦܠܛܝ ܠܝ ܟܝܠܘܓܪܡ ܐܡܪܚ. ܪܘܝܚܘܬܐ ܕܓܠܘܢ، ܡܐ ܒܩܝܣܚ ܠܗ؟ 400 تقريبا ܦܠܛܝ 4 ܠܬܪܐ. ܡܢܕܝ ܕܗܘ سائل، ܟܠ ܡܢܕܝ ܗܕܟܐ ܒܩܝܣܚ ܠܗ ܒܠܬܪܐ. ܝܘܩܪܐ ܟܠܗ طن، ܟܝܠܘܓܪܡ، غرام. ܝܘܪܟܐ ܐܝܬܠܝ ܟܝܠܘܡܬܪ، ܡܬܪ، ܣܢܬܝܡܬܪ، ܡܠܝܡܬܪ. ܕܝܐ ܕܐܟܝ ܡܚܘܠܚ ܠܗ؟ ܐܢܐ ܡܓܒܝܬܐ ܕܝܐ ܕܝܠܢ ܕܐܟܝ ܡܓܒܚ ܠܗ، ܐܝܢܝ ܡܢܗ ܡܦܠܚܚ. ܕܝܐ ܕܐܟܝ ܡܚܘܠܚ ܠܗ؟ مثلا ܟܝܠܘܡܬܪ، ܕܐܟܝ ܡܚܘܠܢ ܟܝܠܘܡܬܪ ܠܡܬܪܐ؟ ܘܕܐܟܝ ܡܚܘܠܢ ܡܬܪܐ مثلا ܣܢܬܝܡܬܪ؟ ܕܝܐ ܐܢܐ ܒܝܢܐ ܝܘܚ ܚܕ ܡܢܕܝ ܒܡܬܪܐ، ܒܐܡܪܢ ܠܘܟܘܢ ܟܡܐ ܦܠܛ ܒܣܢܬܝܡܬܪ. ܕܐܟܝ ܡܦܠܛܚ ܠܗ؟ ܐܘܐ لازم ܟܬܒܝܬܘܢ ܟܣܠܘܟܘܢ. ܐܝܬܠܝ ܕܡܚܘܠܢ ܡܢ ܡܢܕܝ ܓܘܪܐ ܗܠ ܡܢܕܝ ܙܥܘܪܐ، دائما ܡܦܠܚܚ ܥܘܦܦܐ. ܡܢ ܡܢܕܝ ܓܘܪܐ ܗܠ ܒܘܫ ܙܥܘܪܐ ܡܢܗ دائما ܥܘܦܦܐ ܝܠܗ تحويل. ܥܕܢܐ ܕܗܘܐ ܠܝ ܡܢܕܝ ܙܥܘܪܐ ܕܡܚܘܠܢ ܠܡܢܕܝ ܓܘܪܐ، دائما ܡܦܠܚܚ ܦܠܓ، ܣܒܒ ܙܥܘܪܐ ܝܠܗ ܘܚ ܡܚܘܠ ܠܡܢܕܝ ܒܘܫ ܓܘܪܐ، ܦܠܓ ܡܦܠܚܚ. ܐܝܬܠܝ ܡܢ ܟܝܠܘܡܬܪ ܕܐܡ ܛܠܒܐ ܡܢܝܟܘܢ ܚܕ ܡܢܕܝ ܟܝܠܘܡܬܪ̈ܐ، ܡܚܘܠܝܬܘܢ ܠܡܬܪ، لازم ܥܒܕܝܬܘܢ ܠܗ ܒܘܬ ܐܠܦܐ. ܐܝܐ ܒܘܬ ܐܠܦܐ ܝܠܗ. ܐܝ ܡܢܝܢܐ ܝܗܒܢܝܟܘܢ، ܐܡܪܢܝܟܘܢ ܟܝܠܘܡܬܪ̈ܐ ܝܠܗ، ܒܥܒܕܝܬܘܢ ܠܗ ܒܘܬ ܐܠܦܐ. ܥܕܢܐ ܕܗܘܐ ܠܝ ܡܬܪܐ ܘܛܠܒܐ ܡܢܝܟܘܢ ܡܚܘܠܘ ܣܢܬܝܡܬܪ، ܒܥܒܕܢ ܠܗ ܒܘܬ 100. ܘܥܕܢܐ ܕܗܘܐ ܠܝ ܣܢܬܝܡܬܪ ܡܚܘܠܢ ܠܗ ܠܡܠܝܡܬܪܐ، ܒܥܒܕܢ ܠܗ ܒܘܬ 10. ܐܝܐ ܒܘܬ 10 ܝܠܗ. ܕܝܐ ܒܐܬܚ بالعكس، ܥܕܢܐ ܕܛܠܒܐ ܡܢܝܟܘܢ ܡܠܝܡܬܪ ܡܚܘܠܘ ܠܣܢܬܝܡܬܪ، ܡܐ ܒܥܒܕܚ؟ ܦܠܓ 10. ܥܕܢܐ ܕܗܘܐ ܠܝ ܣܢܬܝܡܬܪ ܡܚܘܠܚ ܠܗ ܠܡܬܪܐ، ܒܥܒܕܚ ܠܗ ܦܠܓ 100. ܡܢ ܡܬܪܐ ܠܟܝܠܘܡܬܪܐ ܦܠܓ ܐܠܦܐ. ܒܣ ܐܟܐ ܐܝܬ 1000 ܘ100 ܘ10، ܐܝܐ ܕܐܟܝ ܒܚܦܙܝܬܘܢ ܠܗ؟ ܐܝܬܠܘܟܘܢ 10، ܐܝܬܠܢ ܚܕ ܨܝܦܪ، ܬܪܝ ܨܝܦܪ̈ܐ، ܬܠܬܐ ܨܝܦܪ̈ܐ. ܐܟܐ ܓܘ ܛܢ ܘܟܝܠܘܓܪܡ ܘܓܪܡ، ܐܢܐ ܟܠܗ ܐܠܦ̈ܐ ܝܠܗ ܒܝܢܬܝܗܝ. ܝܥܢܝ ܡܢ ܛܢ ܡܚܘܠܚ ܠܗ ܠܟܝܠܘܓܪܡ، ܒܥܒܕܚ ܠܗ ܒܘܬ 100، ܒܘܬ ܐܠܦܐ. ܝܥܢܝ ܡܢ ܛܢ ܡܢܕܝ ܒܘܫ ܪܒܐ، ܕܐܬ ܡܢܕܝ ܪܒܐ ܡܚܘܠܢ ܠܗ ܠܙܘܪܐ، ܡܢ ܪܒܐ ܠܙܘܪܐ ܐܝܬܠܝ ܒܘܬ ܝܠܗ، ܒܘܬ ܐܠܦܐ. ܡܢ ܟܝܠܘܓܪܡ ܗܠ ܓܪܡ ܒܘܬ ܐܠܦܐ. ܥܕܢܐ ܕܐܬܢ بالعكس، ܡܢ ܡܢܕܝ ܙܘܪܐ ܕܡܚܘܠܢ ܠܗ ܠܒܘܫ ܓܘܪܐ ܡܢܗ، ܒܥܒܕܢ ܠܗ ܦܠܓ، ܦܠܓ ܟܡܐ؟ ܐܠܦܐ. ܡܢ ܟܝܠܘܓܪܡ ܗܠ ܛܢ ܦܠܓ ܐܠܦܐ. ܐܬܚ ܐܝܬܠܢ ܒܝܢ ܠܬܪ ܘܡܠܝܠܬܪ، ܥܕܢܐ ܕܗܘܐ ܠܝ ܠܬܪ ܝܥܢܝ ܒܘܫ ܓܘܪܐ ܝܠܗ، ܕܡܚܘܠܢ ܠܗ ܠܡܠܝܠܬܪ ܒܥܒܕܢ ܠܗ ܒܘܬ ܐܠܦܐ. ܥܕܢܐ ܕܗܘܐ ܠܝ ܡܠܝܠܬܪ ܕܡܚܘܠܢ ܠܗ ܠܠܬܪܐ ܦܐܫ ܦܠܓ ܐܠܦܐ. ܕܝܐ ܒܫܩܠܚ ܚܕ مثال، ܐܝܬܠܝ 5 ܟܝܠܘܓܪܡ، ܕܐܟܝ ܡܚܘܠܢ ܠܗ ܠܓܪܡ؟ ܟܐ ܝܠܗ ܟܝܠܘܓܪܡ؟ ܗܘܠܗ ܟܝܠܘܓܪܡ. ܡܐ ܐܡܪܢ؟ ܡܢ ܟܝܠܘܓܪܡ ܗܠ ܓܪܡ، ܡܢ ܟܝܠܘܓܪܡ ܡܢ ܪܒܐ ܓܘܪܐ ܗܠ ܙܘܪܐ، ܥܒܕܚ ܠܗ ܒܘܬ ܟܡܐ؟ ܒܘܬ ܐܠܦܐ. ܐܬܝܢ ܐܘܐ 5 ܝܠܗ، ܒܐܡܪܢ 5 ܒܘܬ ܐܠܦܐ. ܐܟܐ ܫܩܠ ܠܢ ܕܐܟܝ ܡܚܘܠܚ، ܥܕܢܐ ܕܗܘܐ ܠܝ ܒܘܬ ܡܫܢ̈ܐ ܦܪܘܫܐ ܠܝܡܝܢܐ. ܟܡܐ ܫܘܦܢ̈ܐ؟ ܬܠܬܐ ܫܘܦܢ̈ܐ. ܦܐܫ ܐܘܐ ܡܢܝܢܐ ܐܟܐ ܝܠܗ ܦܪܘܫܐ، ܡܙܝܕܚ ܬܠܬܐ ܨܝܦܪ̈ܐ، ܦܐܫ 5000 ܓܪܡܐ. ܕܝܐ ܒܐܬܚ 5000 ܡܬܪ ܡܚܘܠ ܠܟܝܠܘܡܬܪܐ. ܐܬܝܢ ܟܐ ܝܠܗ ܟܝܠܘܡܬܪ ܘܡܬܪܐ؟ ܗܘܠܗ. ܡܢ ܡܬܪܐ ܕܡܚܘܠܚ ܠܗ ܠܟܝܠܘܡܬܪܐ ܒܘܫ ܪܒܐ ܡܢܗ، ܡܐ ܒܥܒܕܚ ܠܗ؟ ܦܠܓ ܐܠܦܐ. ܐܘܐ ܟܡܐ ܝܠܗ؟ 5000 ܝܠܗ. 5000 ܦܠܓ ܐܠܦܐ. ܐܘܐ ܨܝܦܪ ܐܙܠ ܡܢ ܕܐܘܐ، ܐܘܐ ܡܢ ܕܐܘܐ، ܐܘܐ ܡܢ ܕܐܘܐ. 5 ܦܠܓ 1، ܗܪ 5 ܦܝܫܐ. ܕܝܐ ܒܐܬܚ ܨܝܦܪ ܦܪܘܫܐ 5، ܝܥܢܝ ܦܠܓܐ ܕܠܬܪܐ، ܟܡܐ ܡܠܝܠܬܪܐ ܦܐܫ؟ ܡܢ ܠܬܪܐ ܗܠ ܡܠܝܠܬܪܐ. ܡܢ ܠܬܪܐ ܗܠ ܡܠܝܠܬܪܐ ܐܝܬܠܝ ܒܘܬ، ܣܒܒ ܡܢ ܪܒܐ ܠܙܘܪܐ ܝܠܗ. ܒܘܬ ܟܡܐ؟ ܐܠܦܐ. ܒܫܩܠܢ ܗܘ ܡܢܝܢܐ ܨܝܦܪ ܦܪܘܫܐ 5، ܥܒܕܢ ܒܘܬ ܐܠܦܐ. ܥܘܦܦܐ ܝܥܢܝ ܦܪܘܫܐ ܡܫܢ̈ܐ ܠܝܡܝܢܐ. ܟܡܐ ܫܘܦܢ̈ܐ، ܟܡܐ ܨܝܦܪ̈ܐ؟ ܐܝܬܠܝ ܚܕ، ܬܪܝ، ܬܠܬܐ، ܬܠܬܐ ܫܘܦܢ̈ܐ. ܐܘܐ ܟܐ ܝܠܗ؟ ܐܟܐ ܝܠܗ. ܡܫܢܝܢ ܚܕ ܘܒܣܢܩܢ ܟܡܐ ܨܝܦܪ̈ܐ؟ ܬܪܝ ܐܚܪ̈ܢܐ. ܐܘܐ ܚܕ، ܐܘܐ ܬܪܝ، ܡܫܢܝܢ ܚܕ، ܬܪܝ، ܬܠܬܐ. ܒܝܢ ܦܪܘܫܐ ܥܬܝܩܐ ܘܚܕܬܐ لازم ܗܘܐ ܠܝ ܬܠܬܐ ܡܢܝܢ̈ܐ، ܒܫܝܦܢ ܐܘܐ. ܟܡܐ ܦܠܛ ܠܝ؟ ܦܐܫ 500. ܣܒܒ ܟܠ ܨܝܦܪ ܡܩܕܡ ܡܢܝܢܐ ܐܘܐ ܠܐ ܚܫܒܚ ܠܗ ܡܢܝܢܐ. ܐܙܠ. ܕܝܐ ܒܐܬܚ ܫܩܠܚ 18 ܣܢܬܝܡܬܪ ܗܠ ܡܬܪ. ܒܐܬܝܢ ܚܙܢ، ܐܚܬܘܢ ܐܝܐ ܚܦܙܝܬܘܢ ܠܗ، ܡܬܒܝܬܘܢ ܠܗ ܟܣܠܘܟܘܢ ܓܘ ܚܕ ܘܪܩܐ ܟܬܒܝܬܘܢ ܠܗ. ܐܝܬܠܢ ܡܢ 18، ܡܢ ܣܢܬܝܡܬܪ ܗܠ ܡܬܪ، ܡܢ ܙܘܪܐ ܗܠ ܓܘܪܐ، ܡܐ ܒܥܒܕܢ؟ ܦܠܓ، ܦܠܓ ܟܡܐ؟ 100. ܝܥܢܝ 18 ܦܠܓ 100. ܓܘ ܦܠܝܓܘܬܐ ܕܐܟܝ ܡܫܢܚ ܠܗ ܦܪܘܫܐ؟ ܐܡܪܢ ܣܡܠܐ ܗܕܟܐ. ܟܡܐ ܫܘܦܢ̈ܐ، ܟܡܐ ܨܝܦܪ̈ܐ؟ ܐܝܬܠܝ ܬܪܝ ܨܝܦܪ̈ܐ ܝܠܗ. ܐܘܐ ܡܢܝܢܐ ܠܝܬ ܠܗ ܦܪܘܫܐ، ܝܥܢܝ ܐܟܐ ܝܠܗ ܦܪܘܫܐ ܕܝܡܬܒܐ. ܦܐܫ 18. ܡܫܢܚ ܠܗ ܣܡܠܐ ܬܪܝ ܫܘܦܢ̈ܐ، ܐܘܐ ܚܕ، ܐܘܐ ܬܪܝ. ܡܬܒܚ ܦܪܘܫܐ ܐܟܐ. دائما ܥܕܢܐ ܕܐܬܚ ܠܣܡܠܐ ܡܬܒܚ ܦܪܘܫܐ ܘܠܝܬ ܡܢܝܢܐ ܩܕܡ ܡܢܗ، ܐܚܢܝ ܡܙܝܕܚ 0. ܒܣ ܥܕܢܐ ܕܡܫܢܚ ܠܗ ܠܝܡܝܢܐ، ܡܫܢܚ ܠܗ ܠܝܡܝܢܐ ܘܠܐ ܗܘܐ 0، عادي ܒܫܝܦܚ ܠܗ ܦܪܘܫܐ، ܠܝܡܝܢܐ ܠܐ ܣܢܩܚ ܦܪܘܫܐ. ܒܣ ܥܕܢܐ ܕܡܫܢܚ ܠܗ ܠܣܡܠܐ لازم ܡܬܒܚ ܨܝܦܪ. ܘܒܚܙܝܢ ܒܝܢ ܦܪܘܫܐ ܥܬܝܩܐ ܘܚܕܬܐ ܟܡܐ ܡܢܝܢ̈ܐ ܝܠܗܝ؟ ܬܪܝ ܡܢܝܢ̈ܐ ܝܠܗܝ، ܕܐܟܝ ܬܪܝ ܨܝܦܪ̈ܐ ܒܫܝܦܢ ܦܪܘܫܐ ܥܬܝܩܐ. ܘܦܐܫ ܨܝܦܪ ܦܪܘܫܐ 18 ܡܬܪ. ܐܟܐ ܕܐܟܝ ܡܚܘܠܚ ܠܗ ܟܠܗ ܕܘܪܫܐ، لازم ܐܚܬܘܢ ܡܚܘܠܝܬܘܢ ܚܠܠܝܬܘܢ ܠܗ. ܗܪ ܗܕܟܐ ܕܐܟܝ ܕܡܚܠܘܠܐ ܐܢܐ، ܐܦ ܐܚܬܘܢ ܗܕܟܐ ܥܒܕܝܬܘܢ ܠܗ. ܒܣܢܩܝܬܘܢ ܠܕܐܢܐ ܟܠܝܗܝ ܘܒܚܙܝܬܘܢ ܡܢ ܕܐܝܐ ܠܕܐܝܐ ܟܡܐ ܡܚܘܠܚ ܠܗ ܘܗܪ ܗܕܟܐ ܟܠܝܗܝ. ܕܝܗ ܒܐܬܚ ܨܘܪܬܐ ܝܘܠܦܢܝܬܐ، ܐܝܐ ܨܘܪܬܐ ܝܘܠܦܢܝܬܐ تقريبا ܕܐܟ ܕܗܘ موضوع ܕܥܒܕ ܠܗ ܩܡ ܫܩܠܚ ܠܗ، ܕܐܟ ܡܥܦܦܚ ܠܗ ܘܕܐܟ ܟܬܒܚ ܠܗ ܨܘܪܬܐ ܘܕܐܟ ܡܚܘܠܚ ܠܗ. ܨܘܪܬܐ ܝܘܠܦܢܝܬܐ شكل ܕܝܗ ܕܐܟܝ ܗܘܐ؟ ܗܕܟܐ. ܨܘܪܬܐ ܝܘܠܦܢܝܬܐ ܝܗܘܝܐ ܚܕ ܡܢܝܢܐ ܒܘܬ 10 ܐܘܣ ܚܕ رقم ܗܕܟܐ. ܕܐܟ ܕܐܝܐ، ܐܝܐ ܐܡܪܚ ܠܗ ܨܘܪܬܐ ܝܘܠܦܢܝܬܐ. ܐܝܬ ܠܝ ܨܘܪܬܐ ܝܘܠܦܢܝܬܐ ܘܐܝܬ ܠܝ ܨܘܪܬܐ ܪܩܡܝܬܐ. ܐܝܢܝ ܝܠܗ ܨܘܪܬܐ ܪܩܡܝܬܐ؟ ܗܕܟܐ ܕܠܐ ܒܘܬ 10 ܝܠܗ. ܗܪ ܡܢܝܢܐ عادي ܨܠܝܐ، ܐܢ ܐܝܬ ܠܗ ܦܪܘܫܐ ܘܐܢ ܠܝܬ ܠܗ ܦܪܘܫܐ، ܐܘ ܐܡܪܚ ܠܗ ܡܢܝܢܐ ܪܩܡܝܐ ܝܠܗ. ܒܣ ܥܕܢܐ ܕܗܘܐ ܡܢܝܢܐ ܒܘܬ 10 ܐܘܣ 6 ܐܘ 10 ܐܘܣ ܐܝ ܡܢܝܢܐ، ܐܘܐ ܐܡܪܚ ܠܗ ܝܠܗ ܨܘܪܬܐ ܝܘܠܦܢܝܬܐ. ܕܝܗ ܐܚܢܝ ܕܐܟ ܝܗܒܢ ܚܕ ܡܢܝܢܐ، ܕܐܟ ܒܟܬܒܬ ܠܗ ܥܠ ܨܘܪܬܐ ܝܘܠܦܢܝܬܐ. ܐܬܝܢ ܚܙܝܢ ܐܘ ܡܢܝܢܐ، ܐܘܐ ܐܝܬ ܠܝ، ܐܘܐ ܝܠܗ 700 ܐܠܦ̈ܐ. ܕܐܟ ܡܚܘܠܢ ܟܬܒܬܐ ܕܝܗ ܠܨܘܪܬܐ ܝܘܠܦܢܝܬܐ؟ أول ܡܢܕܝ ܕܚܙܝܢ لازم ܝܕܥܢ ܟܐ ܝܠܗ ܦܪܘܫܐ ܕܡܢܝܢܐ، ܠܝܬ ܠܗ ܦܪܘܫܐ، ܝܥܢܝ ܡܐ ܐܡܪܢ ܥܕܢܐ ܕܡܢܝܢܐ ܠܐ ܗܘܐ ܠܗ ܦܪܘܫܐ، ܝܥܢܝ ܐܟܐ ܝܠܗ ܡܬܒܐ ܦܪܘܫܐ ܕܝܗ ܐܟܐ. ܐܬܝܢ ܚܙܝܢ ܐܘ ܦܪܘܫܐ لازم ܫܢܝܢ ܠܚܕ ܡܢܝܢܐ ܕܢܦܠ ܒܝܢ ܕܚܕ ܗܠ 9. ܝܥܢܝ ܠܐ ܗܘܐ 0 ܘܠܐ ܗܘܐ 10 ܘܒܘܫ ܙܘܕܐ. لازم ܐܘ ܡܢܝܢܐ ܕܡܛܝܢ ܗܠ ܕܗܘ ܡܢܝܢܐ لازم ܗܘܐ ܡܢ 1 ܗܠ 9. ܝܥܢܝ ܡܐ لازم ܦܠܛܝ ܚܕ ܝܢ ܬܪܝ ܬܠܬܐ ܐܪܒܥܐ ܚܡܫܐ ܐܫܬܐ ܫܒܥܐ ܬܡܢܝܐ ܬܫܥܐ. ܐܢܐ ܟܠܝܗܝ مسموح ܝܠܗ. ܕܝܗ ܐܢܐ ܐܢ ܡܫܢܝܢ ܐܘ ܦܪܘܫܐ ܡܫܢܝܢ ܡܐܟܐ، مثلا ܗܠ ܠܐܟܐ، ܐܘ ܡܢܝܢܐ ܡܐ ܦܠܛ ܠܝ؟ 70، ܐܘܐ غلطة ܝܠܗ. ܐܢܐ ܡܐ ܐܡܪܝ لازم ܦܠܛ ܡܢܝܢܐ ܡܢ 1 ܗܠ 9، ܝܥܢܝ غلطة ܝܠܗ ܘܫܘܦܐ. ܐܬܝܢ ܠܐܟܐ ܡܬܒܢ، ܐܬܝܢ ܚܙܝܢ ܐܘ ܡܐ ܡܢܝܢܐ ܦܠܛ ܠܗ؟ ܦܠܛ ܠܗ ܫܒܥܐ، ܝܥܢܝ ܐܘܐ ܫܒܥܐ ܗܘ ܠܢܦܝܠܐ ܒܝܢ 1 ܗܠ 9، ܝܥܢܝ صحيح ܫܘܦܐ ܕܝܗ ܐܟܐ. ܐܝܐ ܫܒܥܐ ܡܨܠܢ ܐܟܐ، ܫܒܥܐ. ܡܬܒܢ ܒܘܬ 10، ܐܝ ܕܡܫܢܝܢ ܠܨܘܪܬܐ ܝܘܠܦܢܝܬܐ ܣܒܒ ܐܢܐ ܩܡ ܫܢܝܢ ܦܪܘܫܐ. ܒܚܙܝܢ ܐܘ ܦܪܘܫܐ ܐܟܐ ܩܡ ܫܢܝܢ ܗܠ ܠܐܟܐ ܟܡܐ ܥܒܪܝ ܡܢܝܢܐ، ܟܡܐ ܡܢܝܢܐ ܦܝܕܠܝ ܡܢܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢܐ ܡܫܘܢܝ ܠܝ ܒܣ ܚܡܫܐ ܫܘܦܢ̈ܐ ܒܝܢ ܦܪܘܫܐ ܗܬܝܩܐ ܗܠ ܦܪܘܫܐ ܚܕܬܐ، ܐܝܐ 10 ܥܒܕܢ ܐܘܣ 5. ܕܝܗ ܒܫܩܠܚ ܚܕ مثال ܐܚܪܢܐ ܕܒܘܫ ܦܗܡܝܬܘܢ ܠܗ. ܕܝܗ ܒܐܬܝܢ ܠܐܟܐ. ܐܟܐ لازم ܒܚܙܝܢ ܦܪܘܫܐ ܟܐ ܝܠܗ ܕܗܘ ܡܢܝܢܐ. ܒܚܙܝܢ ܐܟܐ ܗܘܠܗ ܠܝܬ ܦܪܘܫܐ، ܝܥܢܝ ܐܟܐ ܝܠܗ ܡܬܒܐ. ܡܫܢܝܢ ܗܠ ܐܟܐ، ܩܡܘ ܗܠ ܐܟܐ ܡܫܢܝܢ؟ ܣܒܒ ܐܘ ܡܢܝܢܐ ܕܩܕܡ ܦܪܘܫܐ ܒܚܙܝܢ ܟܡܐ ܝܠܗ؟ ܬܡܢܝܐ ܝܠܗ. ܐܝܐ ܬܡܢܝܐ ܗܘܠܗ ܢܦܝܠܬܐ ܒܝܢ 1 ܗܠ 9، ܒܝܢ ܕܐܢܐ أرقام، ܝܥܢܝ صحيح ܝܠܗ. ܙܘܕܐ ܕܐܟܝ ܒܟܬܒܢ ܐܘ ܡܢܝܢܐ؟ ܐܘܐ ܬܡܢܝܐ ܒܨܠܝܐ، ܦܪܘܫܐ ܒܨܠܐ، ܐܘ مادام ܡܢܝܢܐ ܝܠܗ ܒܨܠܐ ܠܐ ܗܘܝܐ ܫܝܦܢܐ. ܐܝܐ 296 لازم ܨܠܝ ܕܐܟܝ ܕܝܠܗܝ. ܒܣ ܐܝܬ ܠܝ ܐܟܐ ܡܒܬܪ ܗܕܟ ܟܠܗ ܬܠܬܐ ܨܝܦܪ̈ܐ، ܐܢܐ ܠܝܬ داعي ܕܟܬܒܢ ܨܝܦܪ̈ܐ، دائما ܠܐ ܟܬܒܢ ܡܒܬܪ ܦܪܘܫܐ، ܣܒܒ ܩܡ ܩܕܡܢ ܦܪܘܫܐ، ܠܝܬ داعي ܕܟܬܒܢ. ܒܣ ܡܐ ܡܙܝܕܢ ܐܟܐ؟ دائما ܡܙܝܕܢ ܒܘܬ 10. ܐܝܐ ܣܒܒ ܐܢ ܚܘܠ ܨܘܪܬܐ ܝܘܠܦܢܝܬܐ، دائما ܐܘ ܒܣ ܡܫܢܝܢ ܡܨܠܢ ܐܘ ܡܢܝܢܐ ܘܡܬܒܢ ܒܘܬ 10. ܕܝܗ ܒܐܬܝܢ 10 ܐܘܣ ܟܡܐ ܒܗܘܝܐ؟ ܒܚܙܝܢ ܒܝܢ ܕܗܘ ܦܪܘܫܐ ܗܬܝܩܐ ܗܠ ܦܪܘܫܐ ܚܕܬܐ ܟܡܐ ܡܢܝܢܐ ܝܠܗ؟ ܐܘܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܟܡܐ ܫܘܦܢ̈ܐ ܡܫܘܢܐ ܠܝ؟ ܐܫܬܐ، ܝܥܢܝ ܐܘܣ ܕܐܝܐ 10 ܦܝܫܐ ܐܫܬܐ. ܐܝܐ ܝܠܗ ܫܚܠܦܬܐ ܒܝܢ ܨܘܪܬܐ ܪܩܡܝܬܐ ܗܠ ܨܘܪܬܐ ܝܘܠܦܢܝܬܐ. ܒܫܩܠܚ ܚܕ مثال أخير ܠܕܗܘ ܡܢܕܝ. ܐܝܬ ܠܝ ܐܘ ܡܢܝܢܐ ܦܪܘܫܐ ܠܝܬ، ܝܥܢܝ ܐܟܐ ܝܠܗ ܦܪܘܫܐ، ولازم ܡܬܒܢ ܠܚܕ رقم، ܐܘ رقم ܗܘܐ أقل من 10، ܝܥܢܝ ܒܝܢ 1 ܗܠ 9، ܠܐ ܗܘܐ 0، ܠܐ ܗܘܝܐ ܗܘ 0. ܕܝܗ ܐܬܚ ܐܘ ܡܢܝܢܐ ܝܠܗ 58 ܝܠܗ ܦܠܛܐ ܛܠܝ. ܐܬܝܢ ܡܐ ܐܡܪܢ؟ ܐܘ ܡܢܝܢܐ ܒܨܠܐ ܕܐܟܝ ܕܝܠܗ، ܐܢܐ ܨܝܦܪ ܠܝܬ داعي ܕܟܬܒܢܗ. ܒܣ ܐܢ ܗܘܐ مثلا ܐܟܐ 0، ܐܟܐ ܚܕ بالأخير، ܟܠܗ ܡܨܠܢܗ ܣܒܒ ܐܝܬ ܠܝ ܚܕ. ܒܣ ܥܕܢܐ ܕܗܘܝ ܟܠܗ 0 ܐܢܐ ܠܐ ܝܘܢ ܣܢܝܩܬܐ ܕܟܬܒܢܗ. ܡܐ ܡܙܝܕܢ ܐܟܐ؟ ܐܡܪܢ لازم ܡܬܒܢ ܒܘܬ، لازم ܡܬܒܢ 10. ܕܝܗ ܡܛܝܢ ܐܝܐ 10 ܐܘܣ ܕܐܝܐ ܟܡܐ ܦܐܫ ܚܝܠܐ ܕܝܗ ܐܟܐ. ܒܚܙܝܢ ܟܡܐ ܝܠܗ ܒܝܢ ܕܗܘ ܡܢܝܢܐ ܘܐܘܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܐ ܦܝܕܠܝ ܒܣ ܐܪܒܥܐ ܡܢܝܢ̈ܐ، ܦܐ ܐܝܐ 10 ܦܝܫܐ ܚܝܠܐ ܕܝܗ ܐܪܒܥܐ. ܐܝܐ ܝܗܘܐ ܡܫܢܝܬܐ ܒܝܢ ܨܘܪܬܐ ܪܩܡܝܬܐ ܗܠ ܨܘܪܬܐ ܝܘܠܦܢܝܬܐ. ܕܝܗ ܒܫܩܠܚ بالعكس، ܒܫܩܠܚ ܫܢܝܬܐ ܡܢ ܨܘܪܬܐ ܝܘܠܦܢܝܬܐ ܗܠ ܨܘܪܬܐ ܪܩܡܝܬܐ. ܐܝܐ ܣܢܝܐ ܝܠܗ ܛܠܢ ܣܒܒ ܩܡ ܫܩܠܚ ܠܗ ܓܘ ܕܗܘ ܕܪܣܐ ܐܚܪܢܐ، ܒܣ ܒܬܢܚ ܠܗ ܚܕܐ ܓܗܐ ܐܚܪܬܐ. ܥܕܢܐ ܕܗܘܐ ܠܝ ܒܘܬ ܐܟܐ ܟܠܗ ܒܘܬ ܝܠܗ ܦܝܫܐ، ܣܒܒ ܨܘܪܬܐ ܝܘܠܦܢܝܬܐ ܐܝܬ ܠܝ ܒܘܬ ܐܟܐ. ܥܕܢܐ ܕܗܘܐ ܠܝ ܒܘܬ، ܡܐ ܐܡܪܢ؟ ܦܪܘܫܐ ܐܝܟܐ ܡܫܢܚ ܠܗ؟ ܠܝܡܝܢܐ. ܟܡܐ ܫܘܦܢ̈ܐ؟ حسب ܐܢܐ ܐܘܐ ܚܝܠܐ ܟܡܐ ܝܠܗ. ܡܢܕܝ ܩܕܡܝܐ ܐܘܐ ܡܢܝܢܐ ܦܨܠ ܐܟܐ. ܐܘܐ ܡܢܝܢܐ ܡܨܠܢ. ܒܚܙܝܢ ܐܢܐ أول ܡܢܕܝ ܕܚܙܢ ܟܐ ܝܠܗ ܦܪܘܫܐ ܗܘܠ ܐܟܐ. ܟܡܐ ܫܘܦܢ̈ܐ ܡܫܢܝܢ؟ ܬܪܝ ܫܘܦܢ̈ܐ. ܠܣܡܠܐ ܝܢ ܝܡܝܢܐ؟ ܝܡܝܢܐ ܣܒܒ ܐܝܬܠܝ ܥܘܦܦܐ ܝܠܗ. ܐܘܐ ܐܟܐ ܝܠܗ، ܡܫܢܝܢ ܬܪܝ، ܚܕ، ܬܪܝ، ܡܬܒܢ ܐܟܐ. ܕܝܐ ܒܐܬܝܢ ܚܙܝܢ ܒܝܢ ܦܪܘܫܐ ܥܬܝܩܐ ܘܦܪܘܫܐ ܚܕܬܐ ܟܡܐ ܡܢܝܢܐ ܐܝܬܠܝ؟ ܬܪܝ. ܕܐܟܝ ܕܐܢܐ ܝܠܗ، ܐܘܐ ܥܬܝܩܐ ܒܫܝܦܢ ܠܗ ܘܦܐܫ ܡܢܝܢܐ ܗܕܟܐ. ܐܝܐ ܩܡ ܚܘܠܚ ܠܗ ܠܨܘܪܬܐ ܪܩܡܝܬܐ، ܐܘܐ ܪܩܡܐ ܝܠܗ. ܨܘܪܬܐ ܪܩܡܝܬܐ ܠܐ ܝܠܗ ܝܘܠܦܢܝܬܐ، ܗܕܟܐ ܗܘܝܐ ܪܩܡܝܬܐ ܗܕܟܐ. ܕܝܐ ܒܐܬܚ ܫܩܠܚ ܚܕ مثال ܐܚܪܢܐ. ܐܝܬܠܝ ܐܘܐ ܡܢܝܢܐ ܒܬ 10 ܐܘܣ 7، ܐܡܝܪܢ ܥܘܦܦܐ ܝܠܗ ܝܥܢܝ ܝܡܝܢܐ. ܟܡܐ ܫܘܦܢ̈ܐ؟ ܫܒܥܐ. ܡܢܕܝ ܩܕܡܝܐ ܡܨܠܢ ܐܘ ܡܢܝܢܐ، ܬܠܬܐ ܦܪܘܫܐ ܬܪܝ. ܡܫܢܝܢ ܠܝܡܝܢܐ ܫܒܥܐ ܫܘܦܢ̈ܐ، ܕܝܐ ܐܘܐ ܐܝܬܠܝ ܚܕ ܫܘܦܐ، بعد ܟܡܐ ܦܝܫ ܠܝ؟ ܪܒܐ. ܥܕܢܐ ܕܠܐ ܗܘܐ ܠܝ ܡܢܝܢܐ دائما ܡܐ ܡܙܝܕܢ؟ ܣܝܦܪ ܡܙܝܕܢ. ܟܡܐ ܕܣܢܩܢ؟ ܗܪ ܡܬܢ ܟܡܐ ܕܗܘܝ ܣܝܦܪ ܡܬܒܚ عادي، ܣܒܒ ܐܢ ܗܘܝ ܙܘܕܢ̈ܐ ܒܫܝܦܚ ܠܗܝ. ܕܝܐ ܐܘܐ ܡܫܢܝܢ ܚܕ، ܐܝܬܠܝ ܚܕ ܡܢܝܢܐ، ܦܝܫ ܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܥܕܢܐ ܕܡܛܢ ܠܫܒܥܐ، ܟܠܝܢ ܬܡܐ. ܐܢܐ ܐܚܪܢܐ ܣܝܦܪ ܕܐܬܝ ܠܫܝܦܢ ܙܘܕܢ̈ܐ. ܘܒܚܙܝܢ ܚܕܐ ܓܗܐ ܚܪܬܐ ܡܐܟܕܢ ܡܢ ܚܠܕܝ ܚܙܚ ܐܢܐ صح ܩܡ ܡܫܢܝܢ ܝܢ ܠܐ. ܒܚܙܝܢ ܒܝܢ ܦܪܘܫܐ ܥܬܝܩܐ ܘܦܪܘܫܐ ܚܕܬܐ ܟܡܐ ܡܢܝܢܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܝܥܢܝ صح ܝܠܗ، ܦܪܘܫܐ ܥܬܝܩܐ ܒܫܝܦܚ ܠܗ. ܕܝܐ ܒܚܙܝܢ ܥܕܢܐ ܕܗܘܐ ܠܝ ܦܪܘܫܐ ܘܠܝܬ ܠܝ رقم بالأخير، ܐܦ ܗܘ ܦܪܘܫܐ ܒܕ ܐܬܐ ܠܫܝܦܐ، ܦܐܫ ܡܢܝܢܐ ܗܕܟܐ. ܦܝܫܝ 32 ܡܠܝܘܢ، ܣܒܒ ܐܝܬܠܝ ܬܠܬܐ ܣܝܦܪ̈ܐ ܒܬܠܬܐ ܣܝܦܪ̈ܐ. ܕܝܐ ܒܐܬܝܢ ܠܐܟܐ ܒܫܩܠܢ ܚܕ مثال ܐܚܪܢܐ، ܕܐܟܝ ܡܚܘܠܢ ܠܗ، ܥܘܦܦܐ ܝܠܗ ܝܥܢܝ ܝܡܝܢܐ. ܐܝܬܠܝ ܐܘ ܡܢܝܢܐ ܒܨܠܐ. ܐܝܐ ܒܬ 10 ܠܝܬ ܚܝܠܐ، ܝܥܢܝ ܡܐ ܚܝܠܐ؟ ܝܥܢܝ ܚܝܠܐ، ܥܕܢܐ ܕܠܐ ܗܘܐ ܟܘ ܡܢܕܝ ܠܕܝ 10، ܝܥܢܝ ܐܘܣ ܚܝܠܐ. ܝܥܢܝ ܟܡܐ ܫܘܦܢ̈ܐ ܡܫܢܝܢ؟ ܒܣ ܚܕ. ܥܕܢܐ ܕܠܐ ܗܘܐ ܐܘܣ ܐܟܐ ܡܬܒܐ ܒܚܙܝܢ ܟܡܐ ܣܝܦܪ ܐܝܬܠܝ، ܥܕܢܐ ܕܠܐ ܗܘܐ ܚܝܠܐ. ܟܡܐ ܣܝܦܪ ܝܠܗ؟ ܚܕ ܣܝܦܪ ܝܠܗ. ܚܕ ܣܝܦܪ ܝܠܗ، ܡܫܢܝܢ ܚܕ ܫܘܦܐ. ܟܡܐ؟ ܠܝܡܝܢܐ ܚܕ، ܝܥܢܝ ܦܐܘ ܡܬܒܐ ܐܟܐ. ܡܬܒܢ ܐܟܐ. ܒܚܙܝܢ ܒܝܢ ܦܪܘܫܐ ܥܬܝܩܐ ܦܪܘܫܐ ܚܕܬܐ ܚܕ ܡܢܝܢܐ ܐܝܬܠܝ ܕܐܟܝ ܕܐܘܐ. ܦܪܘܫܐ ܐܘܐ ܒܫܝܦܢ ܥܬܝܩܐ، ܦܐܫ رقم ܗܕܟܐ. ܐܝܐ ܡܫܢܝܬܐ ܕܝܗ ܠܨܘܪܬܐ ܪܩܡܝܬܐ ܡܢ ܨܘܪܬܐ ܝܘܠܦܢܝܬܐ. ܕܝܐ ܒܫܩܠܚ موضوع ܚܕܬܐ ܝܠܗ ܣܕܝܪܘܬ ܥܡܠܝܬ̈ܐ. ܓܘ ܣܕܝܪܘܬ ܥܡܠܝܬ̈ܐ موضوع ܥܬܝܩܐ ܕܫܩܝܠܗ ܓܘ ܨܦܐ ܕܐܪܒܥܐ ܘܚܡܫܐ ܘܐܫܬܐ، ܐܢܐ ܟܠܗ ܕܫܩܝܠܗ. ܣܕܝܪܘܬ ܥܡܠܝܬ̈ܐ ܝܥܢܝ ܡܐ؟ ܝܥܢܝ ܥܕܢܐ ܕܗܘܐ ܠܝ ܗܕܟܐ ܟܘܢܫܐ، ܚܕܟܡܐ أرقام ܒܢܝܢܐ ܐܟܐ ܐܝܬ ܒܝܢܬܝܗܝ ܥܘܦܦܐ ܝܠܗ، ܦܠܝܓܘܬܐ ܝܠܗ، ܩܫܬܬܐ ܝܠܗ، ܚܝܠܐ ܝܠܗ، ܟܠ ܡܢܕܝ ܗܘܐ، ܐܚܢܝ ܕܐܟܝ ܡܚܠܠܚ ܠܗ، ܕܐܟܝ ܡܚܠܠܚ ܠܗ؟ ܠܐ ܗܘܝܐ أول ما ܕܚܬܚ ܠܗ رأسا ܐܡܪܚ 27 ܒ10 18، بعدين ܦܠܛܚ ناتج، بعدين ܦܠܚ ܐܫܬܐ. ܐܝܐ ܟܠܗ غلطة ܝܠܗ. ܐܚܢܝ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܡܦܠܚܚ ܠܗܝ، بعدين ܡܚܠܠܚ. ܝܥܢܝ ܥܕܢܐ ܕܚܙܚ ܗܕܟܐ ܡܢܕܝ، ܡܢܕܝ ܩܕܡܝܐ ܡܫܪܚ ܚܙܚ ܓܘ ܕܗܘ مثال. ܡܢܕܝ ܩܕܡܝܐ لازم ܚܠܠܚ أقواس، ܩܫܬܬܐ. لازم ܚܠܠܚ. ܥܕܢܐ ܕܦܪܩܝ ܐܢܐ أقواس، ܡܚܘܠܚ ܚܙܚ ܐܝܬ ܚܝܠܐ، ܥܕܢܐ لازم بعدين ܚܠܠܚ ܚܝܠܐ. وبعدين ܡܐ ܐܝܬܠܝ ܡܢ ܒܬܪ ܗܕܟ؟ ܚܙܝܢ ܐܝܟܐ ܐܝܬܠܝ ܥܘܦܦܐ ܘܦܠܝܓܘܬܐ. ܒܚܠܨܢ ܡܢ ܥܘܦܦܐ ܘܦܠܝܓܘܬܐ، ܒܣ ܐܝܟܐ ܡܫܪܚ؟ ܡܢ ܝܡܝܢܐ ܣܡܠܐ، ܝܥܢܝ ܐܢܝ ܐܝܬ ܩܕܡܝܐ ܐܘܐ ܒܬ ܐܬܐ ܡܚܠܠܚ ܠܗ. ܘܒܬܪ ܡܐ ܕܦܪܩ ܥܘܦܦܐ ܘܦܠܝܓܘܬܐ ܒܐܙܠܢ ܚܙܝܢ ܐܝܟܐ ܐܝܬ ܟܘܢܫܐ ܘܒܘܨܪܐ، ܡܚܠܠܚ ܗܪ ܗܕܟ ܡܢ ܝܡܝܢܐ ܣܡܠܐ. ܝܥܢܝ ܥܘܦܦܐ ܘܦܠܝܓܘܬܐ بنفس المستوى ܝܠܗ، نفس ܥܕܢܐ ܡܚܠܠܚ ܠܗ. ܟܘܢܫܐ ܘܒܘܨܪܐ ܗܕܟ. ܕܝܐ ܐܬܚ ܫܩܠܚ ܚܕ مثال ܒܘܫ ܦܗܡܝܬܘܢ ܠܗ. ܐܬܝܢ ܠܐܟܐ ܒܚܙܝܢ ܐܝܬܠܝ ܐܢܐ ܡܢܝܢ̈ܐ، ܐܝܬܠܝ 27، ܐܝܬܠܝ 18، 6. ܐܝܬ ܒܝܢܬܝܗܝ ܒ10 ܐܟܐ، ܐܝܬܠܝ ܐܟܐ ܦܠܓ. أقواس ܠܝܬܠܝ. ܚܝܠܐ ܠܝܬܠܝ. ܚܝܠܐ ܝܥܢܝ مثلا ܐܘܐ ܡܢܝܢܐ ܝܠܗ ܐܘܣ ܬܪܝ. ܐܟܐ ܠܝܬܠܝ. زين، ܐܬܝܢ ܡܐ ܐܝܬܠܝ ܦܝܫܐ؟ ܐܝܬܠܝ ܒܘܨܪܐ، ܐܝܬܠܝ ܦܠܓ. ܐܚܢܝ ܡܐ ܐܡܪܢ ܐܬܐ ܩܕܡܝܐ؟ ܦܠܓ ܡܩܕܡ ܒܘܨܪܐ ܐܬܐ. ܡܢܕܝ ܩܕܡܝܐ ܡܚܠܠܢ ܦܠܓ ܒܝܢ ܕܐܢܝ ܬܪܝ ܡܢܝܢ̈ܐ. ܝܥܢܝ ܡܐ ܒܝܢ ܕܐܢܝ ܬܪܝ ܡܢܝܢ̈ܐ؟ ܝܥܢܝ ܐܘ ܡܢܝܢܐ ܠܐ ܗܘܝܐ ܕܝܗ ܒܘܨܪܐ، ܠܐ ܡܚܠܠܚ ܠܗ، ܫܒܩܚ ܠܗ ܒܘܨܪܐ. ܐܡܐ 18 ܦܠܓ 6 ܟܡܐ ܝܠܗ؟ 18 ܦܠܓ 6 ܐܝܒܗ ܬܠܬܐ. ܕܝܗ ܒܐܬܝܢ ܠܐܟܐ 27 ܦܝܫܠܗ ܒܣ ܒܘܨܪܐ، ܕܝܗ ܡܚܠܝ ܠܗ ܚܪܬܐ ܒܘܨܪܐ. 27 ܒܨܪ ܬܠܬܐ ܟܡܐ ܝܠܗ؟ 24 ܘܦܪܩ حل. ܫܩܠܚ ܚܕ مثال ܐܚܪܢܐ ܒܘܫ، ܐܝܬ ܓܘܗ، ܐܝܬܠܢ ܐܟܐ ܒܨܪ، ܐܝܬܠܢ ܦܠܓ، ܐܝܬܠܢ ܒܘܬ، ܐܝܬܠܢ ܝܬܝܪ. ܚܝܠܐ ܠܝܬܠܢ، أقواس ܠܝܬܠܢ. ܡܢܕܝ ܩܕܡܝܐ ܐܝܬܠܝ ܐܟܐ ܒܣ ܥܘܦܦܐ ܘܦܠܝܓܘܬܐ ܘܝܬܝܪ ܘܒܨܪ ܓܘ ܕܐܘܐ. ܐܝܟܐ ܡܫܪܝܢ؟ ܥܘܦܦܐ ܘܦܠܝܓܘܬܐ. ܗܘܠܐ ܦܠܓ، ܗܘܠܐ ܥܘܦܦܐ. ܐܚܢܝ ܠܐ ܐܬܚ ܓܘ ܒܠܚܐ ܥܘܦܦܐ، ܐܚܢܝ ܐܡܪܢ ܡܢ ܝܡܝܢܐ ܠܣܡܠܐ، ܝܥܢܝ ܐܝܢܝ ܝܠܗ ܝܡܝܢܐ ܩܕܡܝܐ ܗܘ ܡܚܠܝܠܚ ܠܗ. ܕܝܗ ܐܝܬܠܝ ܝܢ ܡܚܠܢ ܦܠܓ ܝܢ ܒܘܬ، ܐܢܐ ܒܚܪܬܐ ܡܚܠܚ ܠܗ ܒܘܨܪܐ ܘܟܘܢܫܐ. ܐܝܢܝ ܩܕܡܝܐ ܐܬܝܐ؟ ܦܠܓ. ܥܕܢܐ ܕܗܘ ܦܠܓ ܒܝܢ ܬܪܝ ܡܢܝܢ̈ܐ ܐܘ ܩܕܡܝܐ، ܗܘ أول ما ܕܡܚܠܢ ܒܥܒܕܢ خط ܚܘܬܗ ܕܝܗ ܠܐ ܓܠܛܢ. ܝܥܢܝ ܐܝܬܠܝ ܕܝܗ حل ܒܣ ܐܟܐ. ܐܢܐ ܐܚܪܢܐ ܦܨܠܝ ܡܨܠܢ ܕܐܟܝ ܕܝܠܗ. ܐܝܐ ܦܨܠܝ ܕܐܟܝ ܕܝܠܗ. 18 ܦܠܓ ܬܪܝ، 18 ܟܡܐ ܬܪܝ ܐܝܬ ܓܘܗ؟ ܐܝܒܗ ܬܫܥܐ. ܐܦ ܐܝ إشارة ܦܨܠܝܐ. ܝܥܢܝ ܐܚܢܝ ܕܝܗ ܩܡ ܚܘܠܚ ܠܗ ܦܠܝܓܘܬܐ ܦܝܫܠܗ ܗܘ ܡܢܝܢܐ. ܕܝܗ ܒܚܠܨ ܠܗ ܦܠܝܓܘܬܐ. ܐܝܬܠܝ ܒܨܪ، ܐܝܬܠܝ ܒܘܬ، ܐܝܬܠܝ ܝܬܝܪ. ܐܝܢܝ ܡܢܝܗܝ ܡܫܪܚ؟ ܥܘܦܦܐ. ܕܝܗ ܐܢܐ ܡܢܝܢܐ ܐܚܪܢܐ ܦܨܠܝ. ܡܚܠܝܠܢ ܐܢܐ ܬܪܝ. ܬܫܥܐ ܒܘܬ ܬܠܬܐ ܟܡܐ ܝܠܗ؟ 27. ܦܪܩܠܢ ܡܢ ܕܐܝܐ، ܦܝܫܠܗ ܝܬܝܪ ܘܒܨܪ. ܐܝܢܝ ܡܫܪܚ، ܒܨܪ ܝܢ ܝܬܝܪ؟ ܐܚܢܝ ܐܡܪܢ ܡܢ ܝܡܝܢܐ، ܐܝܢܝ ܠܩܕܡܝܐ ܐܘܐ ܡܫܪܚ ܒܐܢܐ ܬܪܝ. 36 ܒܨܪ 27، ܐܝܐ ܠܐ ܗܘܝܐ، ܒܫܩܠܚ ܡܢܗ ܚܕ ܦܝܫܐ ܬܪܝ، ܐܝܐ 16 ܒܨܪ ܫܒܥܐ، 16 ܒܨܪ ܫܒܥܐ. ܐܝܐ طبعا ܐܚܬܘܢ ܡܚܠܝܬܘܢ ܠܗ بعدين. ܣܢܝ ܝܠܗ ܪܒܐ، ܡܚܠܚ ܠܗ ܚܕ ܦܝܫܬܐ ܒܘܨܪܐ، ܡܚܠܚ ܠܗ بعدين ܟܢܫܚ ܠܗ ܡܢ ܕܗܘ ܡܢܝܢܐ. ܕܝܗ ܒܐܬܚ ܫܩܠܚ ܚܕ مثال ܐܚܪܢܐ. ܐܟܐ ܐܝܬܠܝ ܝܬܝܪ، ܐܝܬܠܝ ܒܘܬ، ܘܡܐ ܐܝܬܠܝ ܡܢܕܝ ܐܚܪܢܐ؟ ܠܐ ܝܠܗ ܒܣ ܝܬܝܪ ܘܒܘܬ، ܐܝܬܠܝ ܚܝܠܐ. ܐܟܐ ܐܝܬܠܝ ܐܘܣ ܬܪܝ، ܡܐ ܐܡܪܢ؟ أقواس ܡܢܕܝ ܩܕܡܝܐ ܐܟܐ ܠܝܬܠܝ. ܐܬܝܢ بعدين ܡܐ ܐܝܬܠܝ؟ ܚܝܠܐ. أول ܡܢܕܝ ܡܚܠܝܠܢ ܚܝܠܐ. ܝܥܢܝ ܐܢܐ ܦܨܠܝ ܕܐܟܝ ܕܝܠܗ ܚܡܫܐ ܦܨܠܝܐ ܒܘܬ 10 ܦܨܠܝܐ. ܐܝܐ ܝܬܝܪ ܦܨܠܝܐ. ܒܐܬܝܢ ܐܘܐ ܚܝܠܐ ܡܚܠܢ. ܚܝܠܐ ܐܫܬܐ ܐܘܣ ܬܪܝ، ܝܥܢܝ ܡܐ؟ ܝܥܢܝ ܬܪܝ ܓܗ̈ܐ ܐܫܬܐ ܒܘܬ ܐܫܬܐ. ܟܡܐ ܝܠܗ؟ 36. ܡܬܒܢ ܒܫܘܦܐ ܕܐܝܐ 36. ܕܝܗ ܐܝܬܠܝ ܝܬܝܪ، ܐܝܬܠܝ ܒܘܬ. ܐܝܢܝ ܝܠܗ ܩܕܡܝܐ؟ ܒܘܬ ܐܬܝܐ ܩܡ ܝܬܝܪ. ܐܝܐ ܡܚܠܝܠܚ. ܚܡܫܐ ܡܨܠܢܐ ܝܬܝܪ. ܘܐܟܐ ܡܚܠܚ 36 ܒܘܬ 10، 360، ܘܡܓܡܥܚ ܠܗ ܐܢܐ 365. ܝܥܢܝ لازم ܣܕܝܪܘܬܐ ܡܚܘܠܢ، أول ܡܢܕܝ ܩܫܬܬܐ ܡܚܠܝܠܢ، بعدين ܚܝܠܐ، بعدين ܥܘܦܦܐ ܘܦܠܝܓܘܬܐ، بعدين ܝܬܝܪ ܘܒܨܪ. ܕܝܗ ܒܫܩܠܚ ܚܕ مثال ܐܚܪܢܐ. ܐܝܬܠܝ ܐܟܐ ܒܨܪ، ܐܝܬܠܝ ܐܟܐ ܒܘܬ، ܐܝܬܠܝ ܐܟܐ ܦܠܓ. أول ܡܢܕܝ ܐܝܬܠܝ أقواس، لازم ܐܢܐ ܡܚܠܝܠܢ ܐܢܐ أقواس. ܒܝܢ ܠܒܝܢ لازم أقواس. حتى ܐܢ داخل قوس ܗܘܐ ܝܬܝܪ، عادي. ܐܢ ܗܘܐ ܠܝ ܐܟܐ ܝܬܝܪ ܘܐܟܐ ܦܠܓ، ܠܐ ܐܡܪܝܬܘܢ ܦܠܓ ܐܬܝܐ ܩܡ ܝܬܝܪ، ܠܐ، ܐܢܐ ܐܝܬܠܝ قوس، ܥܕܢܐ ܕܚܙܢ قوس ܝܥܢܝ ܡܚܠܢ داخل ܕܗܘ ܡܐ ܗܘ ܐܘܐ ܒܬ ܗܘܐ. ܗܘ ܚܝܠܐ، ܗܘ ܝܬܝܪ، ܗܘ ܒܨܪ، ܐܢܐ ܐܚܪܢܐ ܦܨܠܝ. ܬܪܝ ܒܘܬ ܐܫܬܐ ܟܡܐ ܝܠܗ؟ 12. ܦܪܩ ܠܗ قوس. ܕܝܗ ܒܐܬܚ ܐܝܬܠܝ ܒܨܪ، ܐܝܬܠܝ ܦܠܓ. ܐܝܢܝ ܐܬܝܐ ܩܕܡܝܐ؟ ܐܬܝܐ ܦܠܓ. 36 ܦܨܠܝܐ ܒܨܪ. 12 ܦܠܓ ܬܠܬܐ ܟܡܐ ܝܠܗ؟ ܐܪܒܥܐ. 36 ܒܨܪ ܐܪܒܥܐ، 32. ܘܒܚܠܨ حل. ܒܫܩܠܚ ܗܘ مثال ܐܚܪܝܐ، ܗܘ ܐܝܬ ܓܘܗ ܚܕ فكرة ܙܘܕܢܬܐ ܝܠܗ ܡܘܬܒܠܝ، ܘܠܐ ܡܘܬܒ ܐܟܐ قوس ܓܘܪܐ. ܐܝܬܠܗ ܚܝܠܐ، ܐܚܢܝ ܠܐ ܐܡܪܢ ܗܘ ܡܢܕܝ ܩܕܡܝܐ ܡܚܠܝܠܚ قوس، ܘܐܝܬܠܝ بعدين ܚܝܠܐ مهم ܝܠܗ، ܒܣ ܐܟܐ ܐܝܬܠܝ ܡܢܝܢܐ ܟܠܝܗܝ ܗܘܠܗ داخل ܕܐܘܐ قوس ܟܠܗ. ܐܟܐ ܐܬܝܢ ܠܐܟܐ ܚܝܠܐ، ܠܐܘܐ ܚܝܠܐ ܒܫܒܩܢ ܕܝܗ ܡܚܠܝܠܢ ܐܟܐ وكأنه ܠܝܬܠܝ ܐܘܐ. ܡܐ ܒܥܒܕܢ؟ ܐܝܬܠܝ ܐܟܐ قوس كامل، ܝܥܢܝ ܠܐ ܡܥܒܕܬ ܠܒܨܪ، ܝܥܢܝ ܡܢܕܝ ܩܕܡܝܐ ܡܚܘܠܚ ܐܘܐ قوس ܡܚܠܝܠܚ ܠܗ. ܚܙܢ ܓܘ ܕܐܘܐ قوس ܡܐ ܐܝܬܠܝ؟ ܐܝܬܠܝ ܝܬܝܪ، ܐܝܬܠܝ ܦܠܓ. ܐܝܢܝ ܡܢܝܗܝ ܡܫܪܚ؟ لازم ܦܠܓ. ܡܨܠܢ ܐܘܐ قوس، ܒܐܡܪܢ ܐܪܒܥܐ ܝܬܝܪ، 12 ܦܠܓ ܐܪܒܥܐ، ܬܠܬܐ. ܓܡܥܢ قوس ܒܨܪ ܬܪܝ. ܕܝܗ ܒܐܬܝܢ ܠܐܟܐ ܗܪ ܗܕܟ ܐܝܬܠܝ ܐܘܐ قوس ܒܚܠܨܢ ܡܢܗ. ܐܪܒܥܐ ܝܬܝܪ ܬܠܬܐ ܟܡܐ ܝܠܗ؟ ܫܒܥܐ. ܕܝܗ ܡܨܠܢ ܐܝܐ ܒܨܪ ܬܪܝ. ܕܝܗ ܒܐܬܝܢ ܡܐ ܦܝܫ ܠܝ قوس، بعدين لازم ܚܠܝܠܢ. ܣܒܒ ܠܐ ܡܨܚ ܡܚܝܠܚ ܠܗ ܗܘܐ. ܕܝܗ ܦܬܚܢ قوس ܒܐܡܪܢ ܫܒܥܐ ܒܨܪ ܬܪܝ ܦܝܫܐ ܚܡܫܐ. ܚܡܫܐ ܐܣ ܬܠܬܐ، ܝܥܢܝ ܡܐ ܚܡܫܐ ܐܣ ܬܠܬܐ؟ ܝܥܢܝ ܚܡܫܐ ܒܬ ܚܡܫܐ ܒܬ ܚܡܫܐ. ܐܬܚ ܡܚܝܠܚ ܠܗ ܚܡܫܐ ܒܬ ܚܡܫܐ ܟܡܐ ܝܠܗ؟ 25. 25 ܒܬ ܚܡܫܐ، ܡܚܝܠܚ ܠܗ ܥܘܦܦܐ 25، ܬܪܝ ܒܬ ܐܝܐ 10، 12، ܦܝܫܐ 125. ܘܐܟܐ ܗܘܠ ܦܪܩܐ ܐܘܐ موضوع، ܘܒܫܩܠܝܬܘܢ ܡܢ ܕܘܪܫܐ ܡܚܝܬܘܢ ܒܘܫ ܦܗܡܝܬܘܢ ܠܗ.